ሓይሳም ወሓይሳት መተቅብለት ተለፍዝዮን ኤሪትርያ፣ ቃዝረት ሰላመትና ትከበቶ ዲብ እንብል፣ እግል ዮም ለዳላ አክባር ለሰዓት ለአቀርብ እግልኩም ስሌማን መሐመድ ሳዕድ አነ፣ ከሐቆለ ሐጫር መተዓደይት ሙሲቀት እበ ዐበይ አርእሱ እግል አንብት። ረኢስ ኢሳያስ አፈወርቂ እብ ዝያረት ሽቁል ዮም ዲብ ሳዖታት ሐቆ ዝህር አስክ ጀምሁርየት ምስር ሳፈራ። እድንያይት አምዕል ድዋር እብ ደረጀት ወጠን ዲብ አስመራ ትዘከረት። አትሌት ናሆም እርምያስ ዕዉት መራቶን አስመራ 2026 እንደ ገብአ ተዐወተ። ልብን ኔቶ እግል ዩክሬን 70 ቢልዮን ዩሮ ወሱክ ሰዳይት ዐስከርየት ክም ወዴ ጌመመ። ዮናን እት ሰነት 2025 ለትወቀለት ሜዛንየት እግል ድፋዕ ክም አፍገረት ተቃሪር ሐበሩ። ቅብለት ኮርያ ፈርያት ጽዋር እግል ልዕቤ ቀራር ሓለፈ። ተፋሲል አክባር። ረኢስ ኢሳያስ አፈወርቂ እብ ዝያረት ሽቁል ዮም 7 ጁን ዲብ ሳዖታት ሐቆ ዝህር አስክ ጀምሁርየት ምስር ሳፈራ። ረኢስ ኢሳያስ ዲባ አስክ አረቡዕ 10 ጁን ለወድያ ዝያረት ምስል ረኢስ ጀምሁርየት ምስር ዐብደልፈታሕ አልሲሲ ዲብ ዕላቀት ክልኤ ለደውለት መጃል እቅትሳድ ወብዕድ ካምሰልሁማ ዲብ ቀድየት ቅር አፍሪቃ፣ አምን በሐር ቀያሕ፣ ምግባይ ምፍጋር ጸሓይ ለአረከዘ ህድግ እግል ሊደው ከምቱ እሙር ሀላ። ወዚር ካርጅየት አሰይድ ዑስማን ሳልሕ ምስል ረኢስ ኢሳያስ አፈወርቂ ሱፉር ሀላ። 5 ጁን እድንያይት አምዕል ድዋር እብ ደረጀት ወጠን ዲብ አስመራ ትዘከረት። ተፋሲል እሊ ከበር ምን ሱሌማን ዑስማን ዐቤ ታብዑ። 5 ጁን እድንያይት አምዕል ድዋር፣ ፈዛዐት መሻረከት ሸባብ ደረሳ መሻክል ተቅይር ጀው እግል ልትከረዕ እበ ትብል ስቅራት፣ እብ ደረጀት ወጠን ዲብ አስመረ ትዘከረት። ዲበ ሰብ ሰልጠት ሕኩመት ወጀብሀት ክምሰልሁመ ወካይል መአሰሳት መነዘመት መጅልስ ቅራን ዲብ ኤርትርያ ወዐዙመት ለገብአት እሎም ጋሻ ለሐድረው ዲቡ በርናምጅ፣ ወዚር አርድ ማይ ወድዋር አሰይድ ተስፋይ ገብረስላሰ ዲበ አስመዐ ከሊመት፣ ሸባብ ደረሰ መሻክል ተቅይር ጀው እንደ ፈህመው፣ ለእብ ወክድ ወክድ ሰርት ለጸንሐ ድዋር ዲብ ብዲሩ እግል ለአቅብል፣ እግል ልሽቀው ወመንፈዐቱ እንደ ፈህመው፣ ደሐን ድዋር እግል ልትአከድ መስኡልየት እንደ ረፍዐው፣ ዶር ምህም እግል ልቀድሞ ትላካ። ዲብ ክለ እዲነ ጀረ ለሀላ ተቅይር ጀው፣ እብ ሰበብ መትአታታይ ውላድ ሚን አድም ዲብ ድዋር ለጀራቱ ለቤላ ወዚር ተስፋይ፣ እሊ እግል ልትቀየር ዶር ኩሉ ሙጅተማዕ እብ ፍንቱይ ህዬ ናይ ሸባብ እግል ልትወቀል ትፋና። ወኪለት መአሰሰት ዐማር ሙነዘመት መጅልስ ቅራን ዲብ ኤርትርያ ሚስ ነሺዳ ስታር ወነፈር መክተብ ሙነዘመት ነብረ ወሐርስ ዲብ ኤርትርያ አሰይድ ስዩም ጠዓመ እብ ጀሀቶም፣ ኤርትርያ ዲብ ወራታት ሸትል፣ ሕፍዘት ማይ ወድዋር ክምሰልሁመ፣ መዕያ ለአሳሱ እዳረት ርዝቅ ጠቢዐት ወድዩ ለህሌት ፊራሮ ፍገሪት ሰኔት ትትረከብ ምኑ ክምሰል ህሌት ሸርሐው። ዲብለ መናሰበት ተቅይር ጀው ወለለአጀርያ መደረት እብ ደረጀት ዓለም ወወጠን ክምሰልሁመ ፍገሪት ፊራሮ ደረሳ እግል ገማል ዲብ ወራታት ሕፍዘት ማይ ወትርበት ለልብል ውራቅ ሕፍዝ እብ ሰብ መቅደረት ትቀደመ። ዲብለ በርናምጅ ዕፌ ፈን ዲብ ልትቀደም፣ እብ መናሰበት ለአምዕል ፍንገ ደረሳ ካልኣይት ደረጀት ዲበ ለገብአ ጅግረ መዕሉማት ዓማ ለተዓወተው ጀዋእዝ ተሀየበ። 5 ጁን እድንያይት አምዕል ድዋር እብ አሳስ ቀራር ናይላ እት ሰነት 1972 ለትሰርገለ እጅትማዕ ሙነዘመት አምን ሙነዘመት መጅልስ ቅራን ምን ሰነት 1973 እብ ደረጀት እዲነ ትዘከር ህሌት። ወጠንያይት መአሰሰት ተእሚን ኤረትርያ ናይ ሖል እጅትማዕ ሰብ አስሁም ሰርገለት። ተፋሲል እሊ ከበር ምን መንሱር ዑስማን ታብዑ። ወጠንያይት መአሰሰት ተእሚን ኤሪትርያ ዮም 6 ጁን 22 ርቱብ እጅትማዕ ሰብ አስሁም ዲብ አስመራ ሆቴል አስመራ ፓላስ ሰርገለት። ናይ ዶሉ መመቅርሓይ ሽቅል አሰይድ ጳውሎስ ተክለአብ እተ አስመዐያ ከሊመት፣ እት ሰነት 2025 ዲብ ዐድና ሐድ 43 ሚልዮን ናቅፋ ለልትዋገም ከሳር ለአጅሬት ብቆት ዲብ ተእሚን ለቦም ሰብ ብሕቶት ወመአሰሳት ክም ጀሬት ሸርሐ። አሰይድ ጳውሎስ እንደ አትላ፣ ወጠንያይት መአሰሰት ተእሚን ኤሪትርያ ምን ዓም ዝቤ ከደማት ተእሚን 321 ሚልዮን ናቅፋ እተይ ክም ወዴት ወናይ 71 ሚልዮን ናቅፋ መካስብ ክም አትሰጀለት እንደ ሐበራ፣ ሰብ አስሁም 83 ሚልዮን ናቅፋ ክፍለቶም እግል ልትመቃረሕ እብ ገበይ ልጅነት ይማም ክም ገብአ እግሉ አትአመራ። እምበል እሊ፣ ገብእ ለጸንሐት አትፋዝዖት ፈሀም ሙጅተማዕና እንደ ትወቀላ፣ እብ ሐሽም ለገብእ ተእሚን ሐያት ምን ሰነት 2024 እብ 16 ምእታይት ወሱክ ክም ወደ፣ እሊ ህዬ ምን ዓም እተይ መአሰሰት ምን 10 ዲብ 11 ምእታይት ክም ጸብጠ ሐበረ። መስኡል ልጅነት ሙደራእ አሰይድ ገብረብርሃን ምሕረተአብ እብ ጀሀቱ፣ ተእሚን እብ ቅያስ ለበ ናይ ሖል ድፍዕየት ናይ መዋጥኒን ወመአሰሳት በረ ምን ቃኑን ለገብአት ብቆት ለጀረ ከሳር እንደ ደሕና፣ ደማነት እባ ክም ልሽዕሮ ለወዴ ኢመስኩበት እንደ አርሃ፣ ንዛም ተጃረት ለለአታምም አኬሎሎት ወክስዐት ማል ለለአትሐሶሴ፣ እብ ሰበብ ሞት ሬፍዐት ዓኢላት ዲባ መራዔት ለተአትሐዝዮም እግል ልጅረ ለቀድር ደማር ለለአነቅስ ክምሰልሁመ፣ እብ መጆብ ደራይብ ወብዕድ እተይ ሕኩመት ለለአወጅድ ክምቱ እንደ ሸርሐ፣ ለእጅትማዕ ሰብ አስሁም እብ ሕበር እንደ ገመው ቀራራት እግል ለሓልፎ ምህም ክምቱ አፍሀማ። መሻረከት ህዬ ብቆት እግል ትንቀስ ለለአትናይት ሸዐብ ለአተጀሃ ወራታት አትፋዝዖት እግል ልተረድ፣ ታያን ለኢገብአ ዲቡ መጃላት እንደ ተአመረ ፊራሮ እግል ትግባእ፣ እባ መአሰሰት ለገብእ መሻሬዕ ህዬ ዋጅብ ጌማም እግል ልግበእሉ ለልብል አራእ ቀደመው። መጅተመዐት ዲብ ደንጎባ ስስ ንቀጥ ለጸብጠ ቀራራት ይማም እንደ አስበተው፣ 83 ሚልዮን ናቅፋ ክፍለት ናይ ኦሮት በዐል ሰህም እብ ሕሳብ ሐድ ሰማን ናቅፋ እግል ሰብ አስሁም እግል ትደፋዕ ዲብ መፋሀመት በጽሐው። ዲብ ብዕድ ከበር ሐቆ ንትዐዴ ህዬ፣ ዲብ መዲነት አስመረ እብ መፈወድየት ዓዳት ወርያደት ለአትነዘመ ዕፌ ኳየር ወክያጠት ለበብስ እት ዮም 5 ወ6 ጁን ገብአ። ለመፈወድ ዓዳት ወርያደት ሰፊር ዘመደ ተክሌ ለሐድረ ዲቡ፣ እት ዮም 5 ጁን ዲብ ቃዐት ሲነመት አዝመረ ለአትቀደመ ዕፌ ኳየር፣ ወኪል ቅስም ዓዳት ወርያደት አቅሊም ምግብ አሰይድ መለስ ንጉሴ እተ አስመዐ ከሊመት፣ መቀድመት ናይላ እብ ብስር ኦፔራ ለአዳለ ዕፌ ሸባብ ደረሰ ምግበይት ወካልአይት ደረጀት ክምቶም ሸርሐ። ዕፌ ለቀደመ ሐሽም ኳየር እት ሰነት 2018 ለተአሰሰ ወሐን ዕዛል መሕበር ኤሪትርይን ሙሲቅይን ለከድም ገብእ እት ህለ፣ ሐድ 50 ደረሰ ምግበይት ወካልአይት ደረጀት ለከምከማቱ። እሊ ክእነ ዲብ እንቱ፣ እት ዮም 6 ጁን ምን 11 እስክ 25 ሰነት ለዕምሮም ብዝሓም ዲዛይነራት ወሞዴላት ለሻረከው ዲቡ፣ ብዝሔ ዓዳትና ወግርመቱ ለሸሬሕ ዕፌ ክያጠት ለበብስ ዲብ ቃዐት ሆቴል እምባሴራ ትቀደመ። መስኡል መሕበር ወጠን ዲዛይነራት ወሞዴላት ኤሪትርያ ሰይድ አብርሃም ሱልጣን፣ ዓዳትና ዕላመት ህውየትና ክምቱ እንዴ ሸርሐ፣ መሕበር እሊ ለሸቢህ ዕፌ ቀድም ለሀላ እግል 11 ኢነቱ ክምቱ ሐበረ። ዮም 7 ጁን ሳቤዕ መረቱ ዲብ አግዳ ሸዋርዕ አስመራ ለገብአ መራቶን አስመራ ሰነት 2026 በዐውቴ አትሌት ናሆም እርምያስ ምን ናዲ አቅሊም ጋሽ በርካ ተማ። እትሊ ብድራ መራቶን ውላድ ተብዕን ብድራ ሰር መራቶን ናይ አንሳት ብድራ ፓራ አትሌቲክስ ከምሰልሁመ ናይ ሕበር ሰዐይ ሸዐብ ለከምከመ ወምን ኬንያ፣ ግብለት ሱዳን ወኡጋንዳ ለመጽአው አትሌታት ለሻረከው ዲቡ መራቶን አስመራ ሰነት 2026፣ ዕዉት መራቶን አስመራ ሰነት 2023 ወሰነት 2025 ናሆም ኤርምያስ እብ 2 ሳዐት 16 ደቂቀት ወ22 ሳንየት አወላይ እንዴ ገብአ ተዐወታ። እትሊ እብ ወጠንየት ፌደራልየት አትሌቲክስ ኤሪትርያ ለአትነዘመ መራቶን አስመራ ሰነት 2026፣ ኦሎምፒያይ አትሌት ዑቅቤ ክብሮም ምን ናዲ አቅሊም ምግብ ካልኣይ፣ ኦሎምፒያይ አትሌት ዑቅባይ ጸጋይ ምን ናዲ ደንደን፣ ውዛረት ድፋዕ ህዬ ሳልሳይ እንዴ ገብአው እብ ደረጃቶም 12,000 ዶላር ጃኢዘት ነስአው። ዲብ ናይ ሰር መራቶን ናይ አንሳት ህዬ፣ አወላይት ኦሎምፒያይት አትሌት ናዝሬት ወልዱ ምን ናዲ አቅሊም ጋሽ በርካ፣ ካልአይት ኦሎምፒያይት አትሌት ዶልሽ ተስፉ ምን ናዲ ደንደን ውዛረት ድፋዕ፣ ሳልሰይት ህዬ አትሌት ስምረት መርሃዊ ምን ናዲ ደንደን ውዛረት ድፋዕ እንዴ ገብአያ፣ እብ ዓመት 52,000 ናቅፋ ጃኢዘት ነስአያ። ዲብ ክልኤ ተርቲብ እንዴ ትካፈላ ዲብላ ገብአ ብድራ ፓራ አትሌቲክስ ህዬ፣ ምስክና ዔጻት ለቦም አትሌታት ቴድሮስ አረጋይ፣ ዮናስ ሀይሉ ወጴጥሮስ ሳምኤል፣ ምስክና እገር ለቦም ህዬ ፓራ አትሌታት ተስፋሂወት ተክሌ፣ እብራሂም መሐመድ፣ ድራር ዑቅባማርያም ምን አወላይ እስክ ሳልሳይ ደረጃት እንዴ ጸብጠው፣ እብ ዓመት ናይ 13,000 ናቅፋ ጃኢዘት ከበተው። ዲብ ደንጎባ መራቶን አስመራ 2026 እግል ልትዐወት ዶሮም ለወደው ጀሃት ጃኢዘት ወሸሃዳት ተህየባ። ምተቅብለትና፣ አዜ ህዬ ዲብ አክባር ካርጅ እግል ንትዐዴ ቱ። ልብን ኔቶ እግል ዩክሬን 70 ቢልዮን ዩሮ ወሱክ ሰዳይት ዐስከርየት እግል ሊዴ ክም ቀድር ጌመመ። ሜርሐት አንፋር ኔቶ እተ መጽእ ወሬሕ ጁላይ ዲብ ቱርክ ዲባ ወዱ ናይ ሖል ወዐላ ዲብ ቀድየት ዲብ እትፋቅ እግል ልብጽሖ ልትሰኤ። ምናተ ለስታቲብ እብ ኩለን ድወል አንፋር ከብቴ እግል ልርከብ ለአቡተ መቅደረት ድህር ክምታ ብዝሓም ጀሃት ለሐዝሮ። ብዝሓት ድወል አንፋር ለልብን እግል ዩክሬን ለትገቢእ ሰዳይት ምን መቅደረተን ወለዐል እት ገብእ ከም መጸት እንዴ ሐበረያ፣ ዲብ ልትቃወማሀ ከም ጸንሐያ ተቃሪር ለሐብር። ኔቶ ምን ሰነት 2022 ወሐር ለዐባ ክፋሉ ናይ አሜሪካ ላቱ ዝያድ 150 ቢልዮን ዶላር ለልትዋገም ሰዳይት ዐስከርየት እስክ ዩክሬን ከም ነድአ ልትሐበር። ዮናን ሰነት 2025 ምን ድወል ብዕዳት ናይ ኦሮጳ ለትወቀለት ሜዛንየት እግል ድፋዕ ከም አፍገረት ተቃሪር ሐበረው። ለደውለት ለመጃል ለአከድም 27 ቢልዮን ዶላር ክም አፍገረት፣ እሊ ህዬ 3 ምእተይት ናይላ ኩሉ እተያ ክምቱ ለተቃሪር እብ ተውሳክ ሐበረው። እሊ ማል ብዙሕ ክፋል ናይላ መቅደረት ዐስከርየት ናይ ደውለቱ አስክ ሰነት 2030 ዲብ ለትወቀለት ደረጀት እግል ልጠውር ጽቡጥ ለህላ ስታቲብ ክምቱ፣ ረኢስ ውዘራእ ዮናን ኬርያኮስ ሜታሶኪስ ለሐብር። ለዐቤት ክፋል ናይላ ሜዛንየት ሜሳይላት፣ ድድ ሜሳይላት፣ ሳብማሪናት፣ ጣኢራት ሐርብ ወብዕድ መፈጅራይ እግል መትዛባይ ለአመማ ክምቱ ተሐበራ። ዮናን F-35 ለጅንሰን ጣኢራት ሐርብ አሜሪካ እግል ትትዛቤ እትፋቅ ዋድየት ክም ህሌት ልትአመር። ዲብ ቃረት ኦሮባ ጃርየት ለህሌት ኢመስኩበት አምን ድወል አንፋር ዐስከርያይ መቅደረተን እግል ለአተርዳ እት ሽቁል ትሩድ ክሰአት ክም ህለያ ልትሐበር። ረኢስ ቅብለት ኮርያ ኪም ጁን ኡን፣ ፈርያት ጽዋር ደውለቱ እተ መጽአ ሐምስ ሰነት እብ ዝያድ ክልኤ ዕጹፍ እግል ልዕቤ ቀራር ሓለፋ። ረኢስ ኪም ጁን ኡን እት ዮም 6 ጁን ዲብ መአሰሳት ፈርያት ጽዋር ደውለቱ ዲባ ወደያ ጀውለት፣ እብ ፍንቱይ ጠወሮት ባሊስቲክ ሚሳይል ወክሩዝ ሚሳይል እግል ልትወቀል እግል ልትከደም ክምቱ አፍሀመ። መጥመጦርለ አፍረዮት ሚሳይላት ጽዋር ነወውየት ለገብእ ዲበን ሳብማሪናት እግል ጠወሮት ልትከደም ክመ ሀላመ ርኢስ ኪም ጁን ኡን አትአመረ። ለበራምጅ ዐስከርየት ስያደት ቅብለት ኮርያ ደማነት እግል ትርከብ ምህም ክምቱ ህዬ አብርሀ። ኢመስኩበት ሽብህ ጀዚረት ኮርያ ዲብ ትትኬለም ገይስ ክም ህሌት ለትሐብር ቅብለት ኮርያ፣ ጻብኢት እግል ትጋብህ ናይ ዐስከርየት መቅደረታ እብ ጅንስ ወዐደድ እግል ተዓብዩ ክምቱ ዲብ ተሐብር ጻንሐት ህሌት። ምተቅብለትነ አክባር ቀደም ነአትምም፣ መርእስ አክባር እግል እድገም እግልኩም። ርኢስ ኢሳያስ አፈወርቂ እብ ዝያረት ሽቁል ዮም ዲብ ሳዖታት ሐቆ ዝህር አስክ ጀምሁርየት ምስር ሳፈራ። እድንያይት አምዕል ድዋር እብ ደረጀት ወጠን ዲብ አስመራ ትዘከረት። አትሌት ናሆም እርምያስ ዕዉት መራቶን አስመራ 2026 እንዴ ገብአ ተዐወተ። ልብን ኔቶ እግል ዩክሬን 70 ቢልዮን ዩሮ ወሱክ ሰዳይት ዐስከርየት ክም ወዴ ጌመመ። ዮናን እት ሰነት 2025 ለትወቀለት ሜዛንየት እግል ድፋዕ ክም አፍገረት ተቃሪር ሐበረው። ቅብለት ኮርያ ፈርያት ጽዋር እግል ልዕቤ ቀራር ሓለፈት። ከሓይሳም ወሓይሳት ምተቅብለትና አክባር ዲብለ ተማም ስለትሌ በራምጃትና መታብዐት በኪተት ዲብ ንተምኔ ንሳራሕ ምንኩም።